ነገኩም ተለፍዝዮን ኤረትርያ ታብዕ ለሌኩም ሓይሳም ወሓይሳት ምትቀበለትና። አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለህለ አክባር እንቀድም እልኩም። አክባር ለቀርእ እግልኩም መሐመድ ጅመ መሐመድ ዑመር አና። ከአሰልፍ ዐባይ አርእሱ። ረኢስ ኢሳያስ አፈወርቂ ናይ ሰለስ ምዕል ጀብረ ሽቅል እግል ሊዴ ስዑድያ ጌሰ። ዲብ አቅሊም ግብለት በሐር ቀያሕ ጌማም ፍድኢት ያብሰ ወተውዘዕ ቪታሚን ኤ ገብአ። አንፋር 33 ደውረት ክድመት ወጠን እብ ሰበት አግቡይ እምተሓን ሸሃደት ለትከስስ ሐብሬ ተሀየበው። እት ካሜሩን ጅንስየቶም ለኢተአመረት ስልሓም በወደው ህጁም 22 ነፈር ቀተለው። ዴሽ ሕኩመት ሶርያ እድልብ እብ ተማማ ክምሰል ራቀበያ አትአመረ። እት ብሪጣንያ በዘልመት ዝላም ድቅብ ብዝሓም ክምሰል ሸዕተረው ልትሀደግ እላ። ምልክ ስዑድያ ሰልማን ብን ዐብደልዐዚዝ ዮም ሐቆ ድህር ዲብ ርያድ ዲብ ሀላ ዴዋን ሕኩመት እግል ረኢስ ኢሳያስ አፈወርቂ ወምስሉ ለሳፈረ ወፍድ ከብቴ ናይረት ወደ እግሉ። ክልኦት ለሜርሐት ዲበ ወደው ህድግ፣ ምልክ ሰልማን ዕላቀት ታሪካይት ኤረትርያ ወስዑድያ ወናይ ሕበር መሳልሕ እንዴ ዘክራ፣ ዲብ ዐዱ ዕላቀቱ አው ዕላቀታ ክልኤ ለጀሀት እግል ትደቀብ ዱሊት ክምሰል ተአከደ። ምልክ ሰልማን እብ ተውሳክ ዶር ኤረትርያ ዲብ ሰላም ወመዓወነት መንጠቀት ቀር አፍሪቅያ ወበሐር ቀያሕ ሐመደ። ረኢስ ኢሳያስ እብ ጀህቱ፣ ምስንዮት ወተእይድ ምልክ ሰልማን ወስዑድያ እግል ኤረትርያ እንዴ ሐመደ፣ ስዑድያ ወድወላ መንጠቀት አወላይ መስኡልየት ሰላም ወዐቦት ናይለ ድዋር ክምሰል በን ሸርሐ እግሉ። ረኢስ ኢሳያስ አፈወርቂ ምልክ ሰልማን ብን ዐብደልዐዚዝ እበ ወደየ እግሉ ዐዙመት ዲብ ስዑድያ ናይ ሰለስ አምዕል ዝያረት እግል ሊዴ ዮም አሰቡሕ ሳፈረ። እተ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ፣ እብ ጀህት ስዑድያ ህዬ ወዚር ካርጅየት ፈይሰል ብን ፈርሓን፣ አሚር ፈይሰል ብን በንደር ብን ዐብደልዐዚዝ፣ አሚር መንጠቀት ርያድ፣ አሚር ፈይሰል ብን ዐብደልዐዚዝ ብን ዐያፍ፣ አሚን መንጠቀት ርያድ ዶክተር ዕሳም ብን ሰዐድ ብን ሰዒድ፣ ወዚር ደውለት ወነፈር ምጅልስ ውዘራእ አሚር ቱርኪ ብን መሐመድ ብን ፈሀድ፣ ወሰፊር ስዑድያ ዲብ ኤረትርያ ሰቀር ስሌማን አልቁረሺ ወውቁላም ሰብ ሰልጣት ሓድራም ዐለው። ረኢስ ኢሳያስ አፈወርቂ ምልክ ሰልማን ብን ዐብደልዐዚዝ እበ ለወደየ እግሉ ዐዙመት ዲብ ስዑድያ ናይ ሰለስ አምዕል ዝያረት ረስምየት እግል ሊዴ ዮም አሰቡሕ አስክ ለአሳፈረ። ረኢስ ኢሳያስ አፈወርቂ ወምስሉ ለጌሰ ልኡክ ዲብ መዲነት ርያድ እድንያይ መከረ ጠያራት መልክ ካልድ እተ ለበጽሐው ዲብ ወክድ፣ አሚር ፈይሰል ብን በንደር ብን ዐብደልዐዚዝ፣ ሓክም መንጠቀት ርያድ፣ አሚር ፈይሰል ብን ዐብደልዐዚዝ ብን ዐያፍ፣ አሚን መንጠቀት ርያድ፣ ዶክተር ዕሳም ብን ሰዐድ ብን ሰዒድ፣ ወዚር ደውለት ወነፈር ምጅልስ ውዘራእ ለብእቶም ውቁላም ሰብ ሰልጠት ከብቴ ናይረት ወደው እግሉ። ዲብ አቅሊም ግብለት በሐር ቀያሕ ምን ዮም 15 እስክ ዮም 20 ኖቨምበር ለገአ ፊራሮ ፍድኢት ድድ ሕማም ያብሰ ወተውዘዕ ቪታሚን ኤ ለቀይም ህድግ ዲብ ዮም 14 ፌብራይር ዲብ መዲነት ዐሰብ ገአ። መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ አሰፋው ነጋሲ፣ ፈድል መሻረከት ወፈህም ሸዐብ፣ ተክምሰልሆም ሰብ ሽርከት ወመሰባል ሰብ ምህነት ዓፍየት ለፊራሮ እብ ዐውቴ ክምሰል ሰርገለ እንዴ ሐበረ፣ ዶሮም ለቀደመው ክሎም ሐመደ። መመቅርሓይ በራምጅ ፍድኢት ዲብ አቅሊም አሰይድ ሑመድ እድሪስ እግል ኤሬና ዲብ ሀበ ሐብሬ፣ ለፊራሮ ዲብ 227 ሳብት ወለልትሐረክ መራክዝ ዲብ ከደማት መዋሰላት ለኢበጽሕ ድዋራት ህዬ፣ እብ መጽዕን ወአጋር ዲብ ልትሐረኮ ክምሰል ሰርገለ እንዴ ዘከረ፣ ክለን ደገጊት ወቀወሺ ክምሰል ትበጽሐ አትአመረ። ቀደም እንባተት ፊራሮ ምስል ሰብ ሽርከት ሸዐብ ወሰብ ምህነት ዓፍየት ለገአ ህድግ ለፈግረ በራምጅ ሕበር፣ ዲብ ሰርገል በራምጅ ዶር ሰኒ ክምሰል ቀደመ ለሸርሐ አሰይድ ሑመድ፣ ፍድኢት ድድ ሕማም ያብሶ ዝያድ 95 ምእታይት፣ ተውዘዕ ቪታሚን ኤ ህዬ 98 ምእታይት ክምሰል ገልበበ አብርሀ። መስኡል በርናምጅ ፊራሮ ፍድኢት እብ ደረጀት ወጠን አሰይድ ቴድሮስ ይሕደጎ እብ ጀህቱ፣ ፊራሮ ፍድኢት ድድ ሕማም ያብሶ ወተውዘዕ ቪታሚን ኤ ዲብ ክልኤ መርሐለት ክምሰል ሰርገላ፣ ዲብ ለፈይሐ ድዋራት ህዬ መካስብ ክምሰል ዐለ እግሉ፣ ዲብ ገሌ ድዋራት ላኪን ሒን ቀይም ሰበት ዐለ መሻክል ክምሰል ሳደፋ እንዴ ሐበረ፣ እብ ዓመት ስርጉል ክምሰል ዐለ አከደ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታ ህዬ፣ ለበርናምጅ እግል ልሰርገል ዶር ለቀደመው ጀሃት ሸሃዳት ሐምደ ሐቆ ለሀበ፣ ዲበ መጽእ ወክድ ዲበ ልሰርገል ክእኒ ለመስል ጅንስ ፊራሮ ለመትሐሳር እግል ልደገም አትፋቀደ። እግል ናይ ካልኣይት ደረጀት ድራሰቶም እግል ለአትምሞ ዲብ 33ይት ደውረት ክድመት ወጠን ዋጅቦም እግል ለአትምሞ ዲብ መድረሰት ዋርሳይ ከአሎ ሳዋ ደርሶ እግል ለሀለው ደረሰ 12 ፈስል አትመቃርሖት ወቅት ወአግቡይ እምተሓን ሸሃደት ለትከስስ ሐብሬ ተሀየበቶም። እተ ዲብ ዮም 15 ወ16 ፈብራይር ለተሄበት ሐብሬ፣ ደረሰ ለልትሄቦም መምሬሕ ወሐብሬ እብ ዋጅብ እግል ለአምሮ፣ ምን ዋቅዕ እንዴ ኢፈግሮ፣ ዲብ ፍዕል እግል ልረክዞ፣ ፍሬ ተዕበቶም ለረክቦ እቡ ወምስተቅበሎም ለልአደምኖ እበ መርሐለት ሰበት ተ፣ ምነ ዲብ ወክድ እምትሓን ለሳድፍ ነኣይሽ ምናተ፣ ዴራይ አክላጥ እግል ልድሐኖ እግል ልደገጎ ክምሰል ወጅብ ምክር ተሄበው። እት ወክድ እምትሓን ፈርሀት ዓዲ ክምሰልተ እንዴ ሸርሐው፣ ለበርናምጅ ለነዘመው ወለሰርገለው ደረሰ ምነ ቀደሞም መዳሊት ወሕፍዝ እንዴ ወደው፣ ለተሐድያት ዲብ አብካት እንዴ በደለው እግል ልሕለፎ እግል ልትዐወቶ ሰበት ቀድሮ፣ እምበል ሀመት ወሸቀላት እንዴ አንተብሀው እግል ልሽቀው ትፋነው። እምትሓን ሸሃደት ካልአይት ደረጀት ዲበ መጽእ ወሬሕ ማርስ እግል ልትሀየብ ቱ። እት ምዴርየት ሐጋት በቃዓት ወደረጀት ከደማት እጅትማዕየት እግል አከዶት ዶር ሙደራእ ሙዴርያት ወእዳራት አቃሊም ዲብ እግል ትትወቀል መትፋቀደት ቀደመ። ለዲብ 12 ፈብራይር ለገብአ እጅትማዕ ዲብ በራምጅ ዐማር መትመዳት ከደማት እጅትማዕየት ወዶር ሸዐብ እብ ፋይሕ ናቀሸው። መመቅርሐ ሸቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል ዲበ ምዴርየት ለሀለየ መአሰሳት ከደማት እጅትማዕየት እብ መጆብ ለቡት መካስብ ወነዋቀስ እት ፍንጌ ፍንጌ ለሀለያ ድዋራት ለልትረአ መሻክል መዋሰላት ወማይ እተ ክምሰልሁመ እትለ ሰነት እለ እግል ልግበእ ኢቱን ለሀለ በራምጀት ለከስስ ተውዴሕ ሀበ። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ ለገብእ በራምጃት ዐማር ወመዕያ እብ መዓወነት ወመሻረከት ሸዐብ እግል ልሰርገል ከዲም አሳሲ ክምሰልቱ ሐቆ ለሐበራ፣ መናበረት ሸዐብ ለበድል ከደማት እጅትማዕየት እግል ለህሌ እዳረት አቅሊም ለትትቀደረ እግል ቲዴ ክምሰልቱ አብርሀ። ሙሽተርከት እብ ጀህቶም፣ እስብዳልየት መዕያ እብ መቅደረት አዳመ፣ አላት ወከደማት እግል ትጠወር ወእግል ትፍያሕ፣ ደራይብ ሰበት በዝሐ፣ መትሐሳር እግል ልግበእ ዲቡ፣ እግል መሐደሮ ለገብእ አርድየት እግል ልትወዘዕ ለልብል ወብዕድ አራእ ወፊናታት ቀደመው። እት ምዴርየት ዐዲ ቀይሕ ዶር ዋልዴን ዲብ ደሪስ ወአድረሶት እብ ዓመት ዲብ መራቀበት ወአትናያት ደረሰ አጀኒቶም እብ ፍንቲት እግል ልብዛሕ ወልጠወር ሙደራእ መዳርስ ወምሽርፊን ዲበ መሻረከው እቱ እጅትማዕ መትፋቀደት ቀደመ። ሓለት ድራሰት እግል ጌማም ዲብ ዮም 12 ወ13 ፈብራይር ዲበ ገብአት መሓደረት ሓለት መዳርስ ደረሰ ወመደረሲን እተ ክምሰልሁመ ዲብ ፈዓልየት በራምጅ ርያደት፣ ዓዳት ወዓፍየት እምበል እሊመ ብዕድ አሽቃላት ለከስስ ተቅሪር ቀርበ። እተ ተቅሪር ዶር ዋልዴን ዲብ መታብዐት ውላዶም ድዒፍ ሰበት ሀለ፣ እግል አተረዶቱ ዝያድ ጅህድ እግል ሊደው፣ ሕዲረ መደረሲን ለበን መዳርስ ህዬ እግል ልትመም እግለን ሊከ ትትቀደም ዲህሌት መሻረከት ሸዐብ ዲብ ሸቅየት ወሱቅ አፍሱል ወዘራይብ መዳርስ ሐምደ ረክበ። መስኡል መክተብ መዳርስ ዲበ ምዴርየት መምህር በየነ ተስፋዬ፣ ዲብ ኩለን መዳርስ እብ ዓመት 14,277 ደራሳይ ክምሰል አንበተው፣ 77.80 ምእታይት ምኖም ክምሰል ሐልፈው፣ ዲብ መአንብታይት ለልትርኤ ሕዲነ መሻረከት እግል ዳወዮት ህዬ ጅህድ መደረሲን ወዋልዴን እግል ልደቀብ ፋነ። እት ምዴርየት ዐዲ ቀይሕ 24 መድረሰት ህለየ። ሓይሳም ወሓይሳት መታብላትና ለእግሉ ታብዕ ዐልኩም አክባር ዐቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እት ቅብለት ምውዳቅ ጸሓይ ካሜሩን፣ ጅንስየቶም ለኢተአመረ ስልሓም እባ ወደው ህጁም እርሃብ ምን ለውሕደ 22 ነፈር ክምሰል ቀተለው፣ እግል ወካይል እድንያይ መነዘመት ወሰብ ሰልጠት አምን ናይለ ዐድ እንዴ ሸርሐ፣ ወሳይል እዕላም ዲብ ዮም 16 ፈብራይር አከደ። መብዝሖም ምነ ለብቆት ለጀሬት ዲቦም፣ እብ ሐያቶም ዲብ አብያቶም ዲብ ነዶ እብ ለትኬለመት ጀሪመት ክምሰል ቀተለው ለለሐብር ተቃሪር፣ ብዝሓም ምኖም ህዬ ምን ተሐት 5 ሰነት ለዓማሮም አጀኒት ክምሰልቶም አፍሀመው። አስክ እለ ለጀሪመት መስኡልየተ ለረፍዐት ጀሀት ይህሌት። እት ካሜሩን አገልነውነ ለልብሎ መሃግየት ህግየ እንግሊዝ ላቶም ሙጅተማዕ እበ ለሀረሰው ነዓር ደግሽ ሙሰልሒን ዝያድ 30,000 ነዓር ልትቀተሎ ዲብ ሀለው፣ ሐድ 30,000 ነፈር ህዬ ምን መሳክቦም ሸዕተረው። ሕኩመት ካሜሩን እግለ ሓለት አምን ናይለ ዐድ እት ብቆት ካሪሀ ክምሰል ሀለ ለሸሬሕ ሊከ መትሃግየት እንግሊዝ እበ ሙጅተማዕ ቀርብ ለሀላ መትነዘመት ለቅድየት አስክ እለ ሐል ክምሰል ኢረክበት ልትሐበር። ዴሽ ሕኩመት ሱርያ ለዲብ ሐንቲ መራቀበት መትቃወመት ቅዋት ለሀለያ ድዋራት እግል ሐረሮት ወድዮ ለህሌት ህጁማት ክምሰል አደቀበቱ ዲበ ልሸረሕ ዲብ ለሀለ ወክድ ዲብ ዮም 16 ፈብራይር እግል መብዝሑ ክፋል ናይለ ኦሮት ምን አግደ ድፋዕ ቅዋት መትቃወመት ጋብአት ለጸንሐ አቅሊም እድልብ ክምሰል ራቀበቱ ሐበረት። እብ ለክፍ ጣይራት ሐርብ ሩስያ ለሰደ ዴሽ ሱርያ ዲብ ሐንቲ ሙሰልሒን መትቃወመት ለጸንሐ 13 መዳይን ብዝሓት ደገጊት ወቀወሺ እት ሐን መራቀበት ክምሰል አቴቱ ወካይል አክባር ሶርያ ሳነ ወደሐት። ዒማታት አክባር ሩስያ ህዬ፣ ስካን መዳይን ዲብ ሸዋሬዕ እንዴ ፈግረው ወፈርሐቶም ዲብ ሸርሐው፣ እግል ዴሽ ሕኩመት ዲብ ልትከበቶ ለልርኤ ስወር ቪድዮ ነሽረያ። ዲብ ሱርያ ክምሰል ተዐወተ ልሸረሕ ለሀላ፣ እብ ሐርብ ዴሽ ሱርያ ዲብ መንጠቀት እድልብ ለገብእ ህድግ እብ ወካይል ቱርክ ወሩስያ ምን ዮም 17 ፈብራይር ዲብ መዲነት ሞስኮ እግል ልግባእ ክምሰልቱ ልትሸረሕ ሀላ። እብ ሌል እግል መደት ስዕ ሰነት እብ ትሉሉይ ለሀላ ደግሽ ሱርያ እብ ጀሀት ሲያሰት ወዲፕሎማስየት እግል እስከብ ገብእ ለሀለ ህድግ ቱርክ ወሩስያ እግል ኢለሐምርግ ለለአፍሪህ ክምሰልቱመ ልትሸረሕ። ሩስያ እግል ዴሽ ሕኩመት ሱርያ ሰደድ ህሌት፣ ቱርክ ህዬ እግል መትቃወመት ሕኩመት ሱርያ ክምሰል ሰዴመ ልትአመር። እት ብሪጣንያ ዲብ ሐልፈ ክልኤ ምዕል ለትርኤት ዝላም ድቅብት ወዘሀይፍ እበ ለአጅሬት ጥብቆት ብዝሓም ስካን ለባካት ክምሰል ሸዕተረው ልትሀደግ ህለ። ለእብ ዴኒስ ለትብል ስሜት ለተንበለ ዘሀይፍ ለአጅረዩ ብቆት ወሐይዝ ዲብ ፋይሕ ክፋል ብሪጣንያ ዲብ ብቆት ክምሰል ከራ፣ እብ አላፍ ለልትዐለብ አብያት ብቆት ክምሰል ጀሬት ዲብ ወእብ አምኣት መላይን ለልትዐለብ ደማር እት ብንየት ተሕትየት ክምሰል ጀራመ ተአምረ። እበ ለጀሬት ብቆት ህዬ ዝያድ 300 ድዋራት እኩይ ሓለት ጀው ወወሓይዝ ምኑ እግል ልትሐፈዞ ለለሐብር ተሕዚራት እብ ሕኩመት ልትነሸር ክምሰል ሀለ ሰብ ሰልጠት ደሐን ናይለ ዐድ ወደሐው። መከረይ ጥያራት ወክጡጥ በዋቢር ምድርመ እበ ለጀሬት ዲብ ብቆት ዲብ መዋሰላት ናይለ ዐድ መሻክል ክምሰል ቀልቀል ሸራሕ ዲብ ሀለ፣ እብ አላፍ ለልትዐለብ አብያት ህዬ ከደማት ከህረበት እት ኩርምት ምን ህሌት። እት ብሪጣንያ ዲብ ሐልፈ ሳምን ዲብ ብዝሓት ድወል ኦሮባ ለአትረአ ዘሃይፍ ሲያራ፣ እብ ቀሊል ለኢልትዋገም ደማር እጅሩይ ክምሰል ሀላመ ልትፈቀድ። ሓይሳም ወሓይሳት ሙጣበለትና እግል ዮም ምሴ ዱሉይ ለዐለ አክባር ዴለ ታመ። ሰላመት ንትርኤ።